ପଶ୍ଚିମ ଓଡ଼ିଶାର ଦଦା, ଭାଇ, ମା, ବହେନ ସବକୁ ଆମର ଦୁଇ ଜଣର ଜୁହାର। ଆଜି ଆମେ ଏନ୍ତା ଗୁଟେ ନାରୀ ବିଷୟରେ କହେବାକେ ଯାଉଛୁଁ, ଯେନ୍ ଆମର ଓଡ଼ିଶାନେ 2 ନମ୍ବର ସନି ଲିଓନି ହେବାକେ ଯାଉଛେ। ଭାଇ, ସେମାନକେ ସନି ଲିଓନି କେନ୍ ସଜଉଛେ? ଆମର ଇ ଚାମଚା, ହାରାମି ପ୍ରେସ୍ ବାଲେ ଏକା ସଜଉଛେ ଭାଇ। ଭଲ୍ ନ୍ୟୁଜ୍ ମନକେ ଇ ସଲେ ମାନେ ଦେଖେଇ ନାଇଁ ପାରେ। ହେଲେ ଭାଇ, ଯଦି ଚ ଖରାପ କାମ କରବ, ସାଙ୍ଗେ ସାଙ୍ଗେ ତମକେ ଦେଖେଇ ଦେବେ, ଏନ୍ତା ହିସାବେ ହାଇଲାଇଟ୍ କରିଦେବେ ଯେ ଭାଇ, ତମେ ସାଙ୍ଗେ ସାଙ୍ଗେ ଭାଇରାଲ ହେଇଯିବ। ହେଥିର୍ ଲାଗି ତ ଆଜିକାଲି ଭାଇ, ଲୋକମାନେ କାଁ କରୁଛେ ଭାଇ, ଫେମସ୍ ହେବାକେ ଚୋରି, ହାରି, ରେପ୍, ଦୁନିଆ ଭର ଭୁରକୁଟି କରୁଛେ ହୋ। ଯେ ଶୁନ ତ, ହେ ଟୁଙ୍ଗୁର ଭଳକେ ଇ ମାନେ ତ ନ୍ୟୁଜ୍ ହଁ, ଇ ହାରାମି ପ୍ରେସ୍ ବାଲେ ଏକା ସବୁ କିଛି ନାଟର ଗୋବର୍ଦ୍ଧନ। ଇ ସଲେ ମନକର ଲାଗି ନେହଲା ଭୁରକୁଟି ହତା ହଉଛେ। ତ ସେଇ ଦୃଷ୍ଟିରେ ମୁଁ ଗୋଟେ ପର୍ନ ଷ୍ଟାର ହେଇଗଲେ। ହେବୁ, ପର୍ନ ଷ୍ଟାର ହେବୁ ତୁଇ। ବିଟାଙ୍ଗେଇ ସୁକା ଝୁରି, ତକେ ଟିକେ ଲାଜ ସରମ ଅଛେ କି ନାଇଁ? ଲାଜ ସରମ ଟିକେ ଅଛେ କି ନାଇଁ? ତୁଇ ପର୍ନ ଷ୍ଟାର ହ କି ଲାବଡ଼ା ଷ୍ଟାର ହ କି ଲେସୁନ ଷ୍ଟାର ହ, ସେନେ କାହାର ମତଲବ ନାଇଁ। ହେଲେ ତୁଇ ଏଇ କରି ଆମର ସୋସିଆଲ ମିଡିଆନେ ଯେନ୍ ହିସାବେ ଭୁରକୁଟି ହଉଛୁ, ହଇରେ ଶାଲି, ଘରବାଲି, ସବକର ଟିକେ ତ ଲାଜ ସରମ ରଖ। ଆର୍ ସବକର ଠାନୁ ଲାଜ ସରମ ବିସରମିଆ ହଉଛନ୍ ଇ ପ୍ରେସ୍ ବାଲେ ଭାଇ, ଇ ପ୍ରେସ୍ ବାଲେ, ବୁଝଲ କି ନାଇଁ ହୋ? ଲୋକ୍ ମାନେ ବି କେନ୍ତା ଲୋକ୍ ଯାଅ, ସେ ଯେନ୍ତା ଲୋକ୍ ମାନକେ ଭିଡିଓ ମାନେ ବନଉଛେ, ଯାର ଇଜ୍ଜତ ନାଇଁ, ମହତ ନାଇଁ, ଯାର ଇଜ୍ଜତ ଅଛି ତାକେ କର ରେ। ମୁଁ ସନି ଲିଓନ୍ 2 ହେଲେ ଲୋକମାନେ ଚାରିଆଡ଼େ ଚର୍ଚ୍ଚା ହେବ ନାହିଁ, ଓଡ଼ିଶାରେ ଗୋଟେ ଟୋକୀ ଅଛି। ଶାଲି, ତୁଇ ଇଟା ଓଡ଼ିଶାକେ ଚର୍ଚ୍ଚା ନାଇଁ କରବାର୍, ଇଟା ଓଡ଼ିଶାକେ ବଦନାମ କରୁଛୁ। ତ ମସଲା ମାର୍କା ଟୋକୀ। ଓଡ଼ିଶାରେ ଗୋଟେ ଆଇଟମ୍, ଗୋଟେ ମସଲା ମାର୍କା ଟୋକୀ ଦରକାର। ମସଲା ମାର୍କା ଟୋକୀ ଦରକାର ନାଇଁ ନ, ମସଲା ଭରବାର୍ ଲାଗି ଟୋକା ଦରକାର। ଯେନେ କି ମିର୍ଚା ଖୋବ୍ ଲାଗିଥିବା ଆର୍ ଟୋକା ଖୋବ୍ କରି ଜଲାବା। ଆଉ ସେ ଟୋକୀ ହେଉଛି ମୁଁ। ଥୁ। ଯେ ମୁଁ ଚାହିଁଲେ ସେଇ ସବୁ ପୁରା ଅଲଗା ପ୍ରକାର ଲେବୁଲକୁ ମୁଁ କରିପାରିବି ସେଇ ସବୁ ଜିନିଷ, କାରଣ ମୁଁ ସନି ଲିଓନର ପାର୍ଟ 2 ହେବାକୁ ଚାହେଁ। ତୁଇ ସନି ଲିଓନି ପାର୍ଟ 2 ନାଇଁ ହରେ ମା, ଗୁଟେ ଲଜ୍ କି ଦୁକାନ ଖୁଲ ଯେ ସବୁଦିନେ 500-500 ଟଙ୍କା, 500-500 ଟଙ୍କା, ହଜାର ହଜାର ଟଙ୍କା ପାଇବୁ। ସତ୍ କଥା। ମୁଁ ତାଙ୍କୁ ବହୁତ ଫଲୋ କରେ, ବହୁତ ଭଲ ପାଏ। ମୁଁ ଛୋଟବେଳୁ, ଆପଣ ଭାବିପାରନ୍ତି ଯେ ଏ ଝିଅଟା ଛୋଟବେଳୁ କାହିଁକି, କ'ଣ ତାର ବିପି ଦେଖୁଥିଲା? ଏ ଭଗବାନ, ତୁଇ ଜନମ ହଉ ହଉ ଦେଖଲୁ ଏନ୍ତା ଜିନିଷ ମାନେ। ଭଗବାନ, ଭଗବାନ, ଭଗବାନ। ଆଉ ବେସିକାଲି ସେ ପର୍ନ ଷ୍ଟାର ହେଲେ ବି ମୁଁ ଚାହେଁ ମୁଁ ବି ସେମିତି ହେବି। ଆମର ଓଡ଼ିଶାଟାକୁ ଆଗକୁ ନେବାକୁ ଚାହୁଁଛି। ହଏ ଗୋ ନାଙ୍ଗରି ଭଜା ବରି, ତୋକେ ଟିକେ ଲାଜ ସରମ ନାଇଁ ନେ? ନାଇଁ, ନାଇଁ, ଲାଜ ସରମ ନାଇଁ ନେ? ତୁଇ ଆମର ଓଡ଼ିଶାକେ ଆଗକେ ନେବାର ନାଇଁ କି ପଛକେ ନେବାର ନାଇଁ। ତୁଇ ଯେନ୍ କାମ କରୁଛୁ ସେ କାମ କର, ଧୀରେ ଧୀରେ କର, କଲେ କଲେ କର। ହେଲେ ଯେନ୍ ଆମର ସୋସିଆଲ ମିଡିଆ କି ହେ ମିଡିଆ ବାଲେକେ ଆନି କରି ତୁଇ ଯେନ୍ ଭୁରକୁଟି କରୁଛୁ, ମୁଇଁ ସନି ଲିଓନି ହେମି, ମୁଇଁ ଭୁଇଁସ ହେମି, ମୁଇଁ ଘୁଡ଼ା ହେମି, ମୁଇଁ ହାତୀ ହେମି ବୋଲୁଛୁ, ହଇରେ ଶାଲି, ଅଧା ଘର ବାଲି। ଇଟା ସବୁ ଆ ଦେଖ, ଇ ଯେନ୍ ଆମର ପ୍ରେସ୍ ନିକେ ନ୍ୟୁଜ୍ ବାଲି ମାନେ ଇଟାକେ ଏନ୍ତା କରୁଥିବେ ଏକା। ଇ ସଲେ ପ୍ରେସ୍ ବାଲେ ଏକା ହାରାମି, ଏନ୍ତା ଭୁରକୁଟିଆ ମନକେ ଡାକି କରି, କାଏଁ କରି ଏ ସବୁ ଇଣ୍ଟରଭ୍ୟୁ ଫିଣ୍ଟରଭ୍ୟୁ କରାବାର କଥା ନାଇଁ ନି? ଏ ସବୁ କାଏଁ ହଉଛେ ଭାଇ? କାହିଁକି ନା ଓଡ଼ିଶାଟା ବହୁତ ତଳେ ଅଛି ଯୋଉ ନାଇଁ, ନାଇଁ, ଆମେ ଜାନିଛୁ ଓଡ଼ିଶା ତଲେ ଅଛେ। ତୁଇ ସନି ଲିଓନ ହେଲେ ଉପରକେ ଉଠବା, ତୋର୍ ନେ ଖର୍ଚ୍ଚା ହେଇ ଆର୍ ଓଡ଼ିଶା ତଲକେ ଭାଗି ଯିବା। ଯୋଉଠି ଗଲେ ବି ଲୋକ ଓଡ଼ିଶାକୁ ଜାଣିନାହାନ୍ତିନି। ପର୍ଯ୍ୟନ୍ତ ସନି ଲିଓନର ଷ୍ଟାମ୍ପ ମୋ ଦେହରେ ନ ବାଜିଛି, ସେ ପର୍ଯ୍ୟନ୍ତ ମୁଁ ବି ଛାଡ଼ିବିନି। ଓଇ ତ କେନ୍ତା ଷ୍ଟାମ୍ପ ଦରକାର? ଏଡ଼େ ଷ୍ଟାମ୍ପ ଦରକାର କି ଏଡ଼େ ଷ୍ଟାମ୍ପ ଦରକାର କି ତାରନୁ ଏଡ଼େ ବଡ଼ ଷ୍ଟାମ୍ପ ଦରକାର କି ହାତୀ ଏଡ଼େଟା ଦରକାର? ନମସ୍କାର, ମୋ ନାଁ ହେଉଛି ନିଶା ମହାରଣା। ନମସ୍କାର, ଆମେ ଦୁଇ ଜଣ ହଉଛୁ ନୂଆ ନୂଆ ସନି ଲିଓନ ମନକେ ଷ୍ଟାମ୍ପ ଦଉ, ଏଡ଼େ ଏଡ଼େ ଷ୍ଟାମ୍ପ, ଏଡ଼େ ଏଡ଼େ ଷ୍ଟାମ୍ପ ଦଉ ଆମେ। କହିଛି, ମୁଁ ହେଉଛି ଅଲିଉଡର ସନି ଲିଓନ 2। ଏ ମା, ତୁଇ କାଏଁ ହଉଛୁ? ନାଇଁ, ନାଇଁ, କାଏଁ ହଉଛୁ? ତୁଇ ଅଲିଉଡର ସନି ଲିଓନି ପାର୍ଟ 2 ନାଇଁ ସେ, ତୁଇ ହଉଛୁ ଭୁଇଁସ ପଟେ। ଯେମିତି ବଲିଉଡରେ ଥିଲା ଆଉ ଏବେ ବି କହୁଛି। ଲୋକମାନେ କହୁଛନ୍ତି, ଲୋକମାନେ, ମୁଁ ଯେତିକି କମେଣ୍ଟସ୍ କଲିଣି, ଲୋକମାନେ କହୁଛନ୍ତି ଯଦି ଆମ ଓଡ଼ିଶାରେ ଗୋଟେ ସନି ଲିଓନ 2 ହେଇଯିବ, ତାହେଲେ କିଛି ଲୋକ ବଞ୍ଚିଯିବେ। ନାଇଁ, ନାଇଁ, ଇଟା ଗୋଟେ ସମ୍ଭବ କଥା କେ? ଓଡ଼ିଶାର ପିଲାମାନେ ମରୁଛେତ୍ କେ ତୋର ଲାଗି? ନାଇଁ, ନାଇଁ, ତୁଇ କାଏଁଟା ଭାବୁଛୁ, ନିଜକେ ନିଜ୍ କାଏଁଟା ଭାବୁଛୁ? ଖାଲି ଗୁରି ଚମଡ଼ା ଟିକେ ଧରିଛୁ ଯେ ସାଙ୍ଗେ ମୁଇଁ ଦିବ୍ୟ ଭାରତୀ, ମୁଇଁ ସନି ଲିଓନି ବୋଲୁଛୁ କେଁ? ଆରେ ତୁଇ ଯଦି ଚ, ତକେ ଆମେ କାଏଁ କରମୁ, ଟିକେ କଲା କି ଅଙ୍ଗେନ ଘସି ଦେମୁ ବୋଲେ ନାଇଁ କେଁ, ତୁଇ ସେ ଆମର ଯେନ୍ ବନ୍ଧେ ମାନେ ନାଇଁ କେଁ, ନାଇଁ ଉନଲେ ଥିସେ କେଁ, ସେ ଭୁଇଁସ ଭଲିଆ ଦିଶବୁ। ଆର୍ ତୁଇ କାଣା ସନି ଲିଓନି ହେବୁ ରେ, କାଣା ସନି ଲିଓନି ହେବୁ? ଘୁଷୁରୀ ବି ହେବୁ। ଓଏ। I think ମୁଁ ବି ସେଇଆ ଭାବୁଛି। Right, right. ହଁ, ହେଟା ଭା। ଏ ଝିଅଟା ଛୋଟବେଳୁ କାହିଁକି କ'ଣ ତାର ବିପି ଦେଖୁଥିଲା, ଆଉ ସେ ସେଥିପାଇଁ ସନି ଲିଓନ ହେବାକୁ କାହିଁକି? କାହିଁକି ନା ତାର ପର୍ସନାଲିଟି, ତାର ସବୁ କିଛି ମତେ ଆରେ ହାରାମି ରିପୋର୍ଟର ମାନେ, ତମର ଲାଜ ସରମ ନାଇଁ ନ? ଲାଷ୍ଟ କେ ଏନ୍ତା ଲୋକ ଗୁଟେ ସନି ଲିଓନ 2 ହେମି ବୋଲନା ଚାହୁଁଛେ, ତାକେ ଆନିନା ତମେ ବସେଇକିନା ତାକେ ଇଣ୍ଟରଭ୍ୟୁ ନଉଛ। ଆମର ଓଡ଼ିଶା ନେ କେନ୍ତା କେନ୍ତା ଲୋକ ମାନେ କାଣା କାଣା ହଉଛେ, କେନେ ଆକ୍ସିଡେଣ୍ଟ ହଉଛେ, କେନେ କାଣା ହଉଛେ, ସେ ଜିନିଷ ଦେଖା ଦୁଖି ନାଇଁ। କେନ୍ ସନି ଲିଓନ ହେବା, କେନ୍ କାଣା ହେବା, ସେଟା ବୋଲେ ଆଗ ତମେ କରୁଛ ଇଣ୍ଟରଭ୍ୟୁ। ହଇରେ ଶଲେ ମନେ, ତମେ ଯେନ୍ ଟୁଙ୍ଗରୁ ବଳ କି ଟୁଙ୍ଗରୁ ବାଳକେ ଆନଲ, ଦେଖାଲ ଯେ ଏନ୍ତା ହିସାବେ ଭାଇରାଲ କରିଦେଲ ଯେ ମାରନ୍ ନେଇ ହେଲା, ଭୁରକୁଟି କଥା ହେଇଗଲା। ଏବେ ଇ ଶାଲି ନାଙ୍ଗରି ଘରବାଲିକେ ଗୁଟେ ଆନିଛ ଆର୍ ଭୁରକୁଟି କରୁଛ, ତମକେ ଲାଜ ସରମ ଅଛେ କି ନାଇଁ? ଆରେ ଯଦି ଦେଖାବାର ଅଛେ ବେଲେ କିଛି ଭଲ୍ ଜିନିଷ ଦେଖା ହ ରେ।